back to my YouTube channel, Nikita Minz. So guys, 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 ଆଜି ସକାଳୁ ସକାଳୁ ଦେଖିଥିଲେ ଆମ ଘରେ ଗୋଟେ ଗଛ କାଟି ଦେଇଥିଲେ, ଆଉ ସେଟା ଥିଲା ଆମ୍ବ ଗଛ। ଏତେ ବଡ଼ ହେଇଥିଲା ଯେ ସବୁ ଲିଚି ଗଛ, ଲେମ୍ବୁ ଗଛ ସବୁକୁ ଜାକି ଦେଇକି ନଡ଼ିଆ ଗଛ ସବୁକୁ ଭାଙ୍ଗି ଦେଇଛି। ଆଉ ମୋ ମା କରୁଛି ଏଠି ଆମ୍ବ ଉଠାଉଛି। ଆଗ ଆମେ ଠାକରା କରିବୁ, ଠାକରା ମିନ୍ସ ଆମ୍ବୁଲ। ତ ଦେଖିପାରୁଛ, ଏତେ ବଡ଼ ଗଛଟା ପଡ଼ିଯାଇଛି। ଆଉ ଏଇଠି ବହୁତ କାଇ ମାନେ କୁରକୁଟି ତେ ଚାବୁଛି ସବୁଆଡ଼େ ଯେ କହନା। Done, Don, Don. ଏ ଗଛ କାଟିବାର ରିଜନ୍ ଏଇଟା ଯେ ଏଇଠି ଆମେ ଅଲଗା ଗଛ ଲଗେଇବୁ, ଲିଚି ଗଛ। ସୋ ଏ ଗଛକୁ କରାହେଲା, କାହିଁକିନା ଏ ଗଛ ଟେଷ୍ଟି ଲାଗୁନଥିଲା ଆମ୍ବ, ଏହା କାଟିକିନା ଆମ୍ବୁଲ କରାହବ। ବୁଢ଼ୀ, ଛାଚି ପାରବୁ ତ? କାଇ ଚାବୁଛି କି ନାଇଁ ତତେ? ମତେ ଯେ କାଇ ଚାବି ଚାବି ହଜମ କରିଦେଲା ନା ସବୁଆଡ଼େ। ଯୋଉଠି ଗଛ କାଟା ହଉଛି ନାଇଁ, ସେଠି କାଇ ଆସି ଛେକୁଛନ୍ତି। ଏଠି ଗୋଟେ ପୁରା ବଡ଼ ପଡ଼ଟା। କାଇ ଛଡ଼ା ହବ ରେ। ତ ଗାଇସ୍, ଆମର ହଉଛି ଆଜି ଆଲୁ ଚିପ୍ସ, ଆଲୁ କି ଚିପ୍ସ, ଆଳୁ ଚିପ୍ସ। ଆଉ ଏପଟେ ଦେଖ, ଏଇଟା ଛାଣୁଛି ମୁଁ। ଏଇଠି କଟା ହେଇଛି, କଟା ହେଇକି ରଖା ହେଇଛି। ଏଇଠି ଛାଣି ଛାଣି ଦଉଛୁ, ଯୋଉଟା କି ଆମର ଏ ଭିଡ଼ିଓ ବନ ଖାଇ ଦେଇଛି। ଆଉ ଆମର ଡାଲି ଆଜି ତରକାରୀ ହେଇଛି ଡିନରରେ ଡାଲି, ଆଉ ସେଠି ହେଇଛି ଆମ୍ବ ଖଟା, ଦେଖେଇ ଦେ ଆମ୍ବ ଖଟା। ଆଉ ମୁଁ ଗୋଟେ କରୁଛି ଏଠି, ଛେକି ହେଇଛି ଏଇଥିପାଇଁ କୁଲାରେ ସେକା ଦଉଛି ଏଠି। ଦେଖେଇ ଦେ ଆମ ଆମ୍ବ ଖଟା, ମୁଁ କଟକି ଷ୍ଟାଇଲରେ କରୁଛି ପାଚିଲା ଆମ୍ବର। ଭଲ ଦେଖାଯାଉଛି ନା? ଯେହେତୁ ମୁଁ କରୁଛି, ଭଲ କେମିତି ଦେଖାଯିବନି? ବାସ୍। ଏପଟେ ଦେଖା। ଆଜିର ଭ୍ଲଗ୍ସ ଏତିକି ରହୁଛି। Bye bye, good night. Guys, ଆଜି ମୁଁ କରିଛି ଆଳୁ ଚିପ୍ସ, ଆଉ ଏଇଠି ପକେଇବା ପାଇଁ ଗୋଟେ ଚିଲି ଫ୍ଲେକ୍ସ ବି କରିଛି। ଟେଷ୍ଟି ଟେଷ୍ଟି ଦେଖାଯାଉଛି ନା? ଚାଲ, ଏଟା ଟିକେ ପକେଇବା ଆଉ ଖାଇକି ଦେଖିବା। ପୁରା ଦେଶୀ ବାଲା ଚିଲି ଫ୍ଲେକ୍ସ। ନା। ନାଇଁ, ଉପରେ ଉପରେ ଖାଲି ଦେଇଛି, ମିଶା ହେଇନି। ନାଇଁ, ଲାଗୁଛି। ସବୁ ତଳେ ଲାଗିଗଲା ନା। ମସ୍ତ। କେସା ଲାଗା? ଲାଇଟ୍ ମ୍ୟାନ୍ ବାବୁ, କେନ୍ତା ଲାଗୁଛି? ଭଲ ଲାଗୁଛି। ୟେସ୍। ଭଲ ଗାଡ଼ି ନେଇଥିଲି ତ। ଇତାର ପାଟିର ସାଉଣ୍ଡ ଟିକେ ଶୁଣିବା। Sound box. ଅସୁର ବାଗିର ଖାଉଛୁ। ଧର ହେଲା, ଜଲ୍ଦି ଧରିନେ ପକା ଟିକେ। ଖାଇଦେଲେ ତ ଆଗରେ। ଭାଗ। କେରା ଭାଗ।